नमः। अधोक्षजाय नमः। नारसिंहाय नमः। नारसिंह अधोक्षजाय नमः। नमः अच्युताय नमः। जनार्दनाय हरये नमः। नमः प्रणवस्य स्वयंभूर्ब्रह्मा ऋषिः परमात्मा देवता देवी गायत्री छन्दः सप्तानां जागृतीनां विश्वामित्र जमदग्नि भरद्वाज गौतमात्रि वसिष्ठ कश्यपा ऋषयः अग्निर्वायुवादित्य बृहस्पतिवरुणेन्द्र देवादेवताः गायत्री शिरसः प्रजापतिर्षिः ब्रह्माग्निर्वायुवादित्य देवताः यजुश्छन्दः एतेषां प्राणायामे विनियोगः। ॐ भूः ॐ भुवः ॐ सुवः ॐ महः ॐ जनः ॐ तपः ॐ सत्यम् ॐ भूर्भुवस्वः वेदस्य धीमहि धियो यो नः प्रचोदयात्। ॐ आपो ज्योतिरसोऽमृतं ब्रह्मभूर्भुवस्वः ममोपात्ता समस्त तीर्थक्षेत्रद्वारा श्रीपरमेश्वर प्रीत्यर्थं ಪ್ರಾತರಗ್ನಿ ಕಾರ್ಯಂ ಕರಿಷ್ಯೆ. ಸಾಯಂಕಾಲ ಮಾಡೋದಿದ್ರೆ? ಸಾಯಂಕಾಲ ಮಾಡೋದಿದ್ರೆ? ಕರಿಷ್ಯೆ. ಉಪಾಸಿಸಿ. ಸಾಯಂ ಕಾರ್ಯಂ ಕರಿಷ್ಯೆ. ಸಂಧ್ಯಾ. ಈಗ. ಸಾಯಂ ಕಾರ್ಯಂ ಕರಿಷ್ಯೆ. ಈಗ ಸಾಯಂಕಾಲ. ಸಾಯಂಕಾಲ ಸಾಯಂ ಕಾರ್ಯಂ ಕರಿಷ್ಯೆ. ಈಗ ಬೆಳಗ್ಗೆ ಆದರೆ ಪ್ರಾತರಗ್ನಿ ಕಾರ್ಯಂ ಕರಿಷ್ಯೆ. ಪ್ರಾತರಗ್ನಿ ಕಾರ್ಯ. ಕರಿಷ್ಯೆ. ಸಂಧ್ಯಾವಂದನಂ ಉಪಾಸಿಷ್ಯೆ. ಸಂಧ್ಯಾವಂದನಂ ಉಪಾಸಿಷ್ಯೆ. ಸಾಯಂಕಾಲ, ಬೆಳಗ್ಗೆ ಎಲ್ಲ ಒಂದೇ. ಹಾಂ, ಸಾಯಂ ಸಂಧ್ಯಾ, ಪ್ರಾತಃ ಸಂಧ್ಯಾ ಅಂತ ಹೇಳಿ ಚೇಂಜ್ ಮಾಡ್ಕೊಳ್ಬೇಕು ಅಷ್ಟೇ. ಹಾಂ, ಆಯ್ತಾ? ಸಂಧ್ಯಾವಂದನೋಪಾಸಿಷ್ಯೆ. ಏ, ಕೂತ್ಕೊಳ್ಳ. ಪ್ರಾತಃ ಅಗ್ನಿ ಕಾರ್ಯಂ ಕರಿಷ್ಯೆ. ಇಲ್ಲ, ಕಾಣ್ತಾ ಇದೆ ಕೆಳಗೆ. ಏಯ್, ಸರಿ ಕೂತ್ಕೋ. ಶೃಂಗ ಗೌತಮೋ ವಾಮದೇವೋ ಜಗತಿ ಅಗ್ನಿಮೂರ್ತಿ ಧ್ಯಾನೆ ವಿನಿಯೋಗ. ಓಂ ಚತ್ವಾರಿ ಶೃಂಗ ತ್ರಯೋ ಅಸ್ಯ ಪಾದ द्वे शीर्षे सप्तहस्तासो अस्य त्रिधा आबद्धो वृषभो रवीति महोदेवो मर्त्यान् आविवेश सप्तहस्तश्चतुःशृङ्गः चतुःशृङ्गः सप्तजिह्वो द्विशीर्षकः कृपा प्रसन्नवदन सुखासीनः शुचिस्मितः स्वाहां दक्षिणे पार्श्वे देवीं वामे स्वधां तथा बिभ्रद्दक्षिणहस्तैस्तु शक्तिमन्नं शुचं स्रुवम् जटाबद्धं गौरवर्णं महोजसं धूम्रध्वजं लोहिताक्षं सप्तार्चिः सर्वकामदम् आत्माभिमुखमासीनम् एवं ध्यायेद्भुताशनं समन्तमग्निं वायुना परिसमुह्य परिसमुह्य. ಬೈಕ್ ಕೊಟ್ಕೊಂಡು ಚಕ್ಕರ್ ಬೇಕೆ. परिसिच्य अग्नये समिधमित्यस्य हिरण्यगर्भः अग्निरिन्द्र सूर्यो देवताः अग्नये समिधादाने विनियोगः। ॐ अग्नये समिधम् आहारुषं बृहते जातवेदसे तया त्वमग्ने वर्धस्व समिधा ब्रह्मणा वयं स्वाहा। अग्नये इदं मम स्वाहा। प्रजापतये। ಇದಂ ನ ಮಮ. ಇದನ್ನ ಮಮ. ಓಂ ತೇಜಸಾಮ ಸಮನಜ್ಮಿ. ಓಂ ತೇಜಸಾಮ ಸಬಲಗ್ನಿ. ಓಂ ತೇಜಸಾಮ ಓಂ ತೇಜಸಾಮ ಸಮನಜ್ಮಿ. ಓಂ ತೇಜಸಾಮ ಓಂ ತೇಜಸಾಮ ಸಮನಜ್ಮಿ. ಮೈ ಮೇಧಾಂ ಮೇಧಾಮಿತಿ ಇತಿ ಷಣ್ಣಾಂ ಪೂರ್ವೇಷಾಂ ತ್ರಯಾಣಾಂ ಪೂರ್ವೇಷಾಂ ತ್ರಯಾಣಾಂ ಅಗ್ನಿರಿಂದ್ರಸ್ ಅಗ್ನಿರಿಂದ್ರ ಸೂರ್ಯೋ ದೇವತಾ. ಸೂರ್ಯೋ ದೇವತಾ. ಉತ್ತರತ್ರಯಾಣಾಂ ತ್ರಯಾಣಾಂ ಅಗ್ನಿರ್ದೇವತಾ. ದೇವತಾ. ಅಗ್ನಿ ಉಪಸ್ಥಾನೆ. ಉಪಸ್ಥಾನೆ. ವಿನಿಯೋಗಃ. ಓಂ ಮಯಿ ಮೇಧಾಂ ಮಯಿ ಪ್ರಯಾಂ ಮಯಿ ಅಗ್ನಿಃ ತೇಜೋ ದಧಾತೋ ಮಯಿ ಮೇಧಾಂ ಮಯಿ ಪ್ರಜಾಂ ಮಯೀಂದ್ರ ಇಂದ್ರಿಯಂ ದಧಾತು ಮಯಿ ಮೇಧಾಂ ಮಯಿ ಪ್ರಜಾಂ ಮಯಿ ಸೂರ್ಯೋ ರಾಜೋ ದಧಾತು ಯತ್ತೆ ಅಗ್ನೇ ತೇಜಸ್ತೇಜಸ್ತೇನ ಅಹಂ ತೇಜಸ್ವಿ ಭೂಯಾಸಂ. ಯತ್ತೆ ಅಗ್ನೇ ಯತ್ತೆ ಅಗ್ನೇ ವರ್ಚಸ್ತೇನ. ಏನು ಮಾಡ್ಬೇಡ ನೀನು, ಅದನ್ನ ಮುಟ್ಲಿಕ್ಕೆ ಅಂತ ಬೀಳಾಗತ್ತೆ, ಅದು ಬೀಳಾಗತ್ತೆ, ನೀನ್ ಎತ್ತ ಕೆಲಸ. ವರ್ಚಸ್ತೇನ. ಏನ್ ಮಾಡ್ಬಾರ್ದು. ವರ್ಚಸ್ತೇನ ವರ್ಚಸ್ತೇನ ವರ್ಚಸ್ವಿ ಭೂಯಾಸಂ. ಯತ್ತೆ ಅಗ್ನೇ ಹರಸ್ತೇನ ಅಹಂ ಹರಸ್ವಿ ಭೂಯಾಸಂ. ಮಾನಸ್ತೋಕೇತಿ ಮಂತ್ರಸ್ಯ. ಮನಸ್ಸಿಗೆ ಆವಾಗ ಎದೆ ಮಾಡಿದ್ದೆ. ಮಾನಸ್ತೋಕೇತಿ ಮಂತ್ರಸ್ಯ. ಹೇಳ. ಮನಸ್ಸಿಗೆ ಕಷ್ಟ. ಉತ್ಸೋ ರುದ್ರೋ ಜಗತಿ ವಿಭೂತಿಧಾರಣೆ ಭೂತಿಧಾರಣೆ ವಿನಿಯೋಗಃ. ಜಗ. ಓಂ ಮಾನಸ್ತೋಕೆ ತನಾ. ತನಾಯೇಮಾನ ಆಯೋಮಾನೋ ಗೋಷುಮಾನೋ ಅಶ್ವೇಶುರೀರಿಷಃ. ವೀರನ್ ಮಾನೋ. ರುದ್ರಭಾ ಮಿತೋ ವಾಧೀರ್ ಮಿತೋ ವಾಧೀರ್ ಅವಿಷ್ಮಂತಸ್ಸದಮಿತ್ವಾ ಹವಾಮಹೆ ತ್ರ್ಯಾಯುಷಂ ಜಮದಗ್ನೆ ರಿತಿಲಲಾಟೆ. ಕಸವಸ್ಯ ತ್ರಯಾಯುಷಮಿತಿ ಕಂಠೆ ಅಗಸ್ತಸ್ಯ ತ್ರಯಾಯುಷಮಿತಿ ನಾಭೌ. ನಾಭೌ ನಾಭೌ ಯದ್ದೇವಾನಾಂ ತ್ರ್ಯಾಯುಷಮಿತಿ ದಕ್ಷಿಣಸ್ಕಂದೆ ತನ್ಮೇ ಅಸ್ತು ವಾಮಸ್ಕಂದೆ ಸರ್ವಮಸ್ತು ಶತಾಯುಷಮಿತಿ ಶಿರಸಿ ಧಾರಯೇತ್. ಕೈ ತೂಕ. ಅಲ್ಲಿದೆ ನೋಡಿ ಗಿಂಡಿ. ಗಿಂಡಿ ಎಲ್ಲ ಗಿಂಡಿ ಇದಿಲ್ಲ, ಸಾಕು ಹೇಳೋ ನೀನು. ನಿಂದ್ರಾಕ್ಲಾ ಅಲ್ಲ ತೊಳಿತ್ಯಾ ಸಾಕಾಯ್ತು ದೊಡ್ಡ ಛೀ ಛೀ ಹಾಂ ತಗೋ. ಏ ಅಷ್ಟು ಬೇಕಾಗಿಲ್ಲ ಜಿ. ಹಾಂ ತೊಳಿ, ಎರಡು ಕೈ ತಿಕ್ಕಿ ತೊಳಿಯಾ. ಆಯ್ತಲ್ಲ, ಆಯ್ತಾ? ನೀರು ಕುಡಿ ಇದೆಯಾ? ಛೀ, ಛೀ. ಅಷ್ಟು ಬೇಕಾಗಿ ಚೂರು ಕುಡಿ. ಓಂಚಮೆ ಸ್ವರಶ್ಚಮೆ ಯಜ್ಞೋಪಚತೆ ನಮಶ್ಚ ಯತ್ತೇ ನ್ಯೂನಂ ತಸ್ಮೈತ ಉಪಯತ್ತೆ ಅತಿರಿಕ್ತಂ ತಸ್ಮೈ ತೇ ನಮಃ. ಓಂ ಸ್ವಸ್ತಿ ಯಶಪ್ರಜ್ಞಂ ಆಯುಷ್ಯಂ ತೇಜ ಆಯುಷ್ಯಂ ತೇಜ ಆರೋಗ್ಯಂ ದೇಹಿ ಮೇ ಹವ್ಯವಾಹನ ದೇಹಿ ಮೇ ಹವ್ಯವಾಹನ. ಓಂ ನಮ ಇತಿ ಚತುಸ್ಸಾಗರ ಪರ್ಯಂತಂ. ಚತುಸ್ಸಾಗರ ಪರ್ಯಂತಂ ಗೋಬ್ರಾಹ್ಮಣೇಭ್ಯಃ. ಶುಭಂ ಭವತು. ಮೆಟ್ಬೇಡ, ಅದು ಆಸನ ಮೆಟ್ಟು ಬರ್ತದೆ, ಸರಿಸು ಹಾಂ. ಚತುಸ್ಸಾಗರ ಪರ್ಯಂತಂ ಕಿವಿ ಹಿಡ್ಕೋ. ಗೋಬ್ರಾಹ್ಮಣೇಭ್ಯಃ ಶುಭಂ ಭವತು ಶುಭಂ ಭವತು. ಕೌಂಡಿನ್ಯ ಮೈತ್ರಾವರುಣ. ವಾಸಿಷ್ಠ. ವಾಸಿಷ್ಠ ಪರಮಾನ್ವಿತ ವಸಿಷ್ಠ ಸಗೋತ್ರ. ಆಶ್ರವಾಯಣ ಸೂತ್ರ ಇತ್ಸಾಕಾಚಾಯಿ ಸುಧಾನ ಚೈನ ಕರ್ಮಣ. ಧರ್ಮ ಶರ್ಮ ಸರ್ ಶರ್ಮ. ಹಬ್ಬ. ಅದೇ ಕೈ ಸರಿ ಮಾಡ್ಬೇಕಾ? ಕೈ ಸರಿ ಮಾಡ್ಬೇಕು. ಕಿವಿ ಈಗ ಇಲ್ಲಿ ಮುಟ್ಟುವ ಹೀಗೆ ಕಿವಿ ಮುಟ್ಟುವ ಸರಿ ಮಾಡ್ಕೊಳ್ಳಿ. ಆಚಮ್ಯ. ಆಚಮ್ಯ. ಕೂತು ಹಾಸನ ಕೂತು ಅಸ್ಮಿನ್ ಆಚರಣೆ ಮಾಡುವಷ್ಟ ಸದ್ಯ ಅಸ್ಮಿನ್. ಆಚರಣೆ ತಾವೆಲ್ಲ ಯೋಗ ಹಾಕೊಳ್ಳ ಹಾಗೆ ಹಾಗೆ ಆಚರಣೆ ಮಾಡಬಾರ್ದು. ಹಾಂ ಮಾಡಿ. ಆಚರಣೆ ಕೇಶವಾಯ ಸ್ವಾಹ, ನಾರಾಯಣಾಯ ಸ್ವಾಹ, ಮಾಧವಾಯ ಸ್ವಾಹ, ಗೋವಿಂದಾಯ ನಮಃ. ಅಸ್ಮಿನ್ ಪ್ರಾತರಗ್ನಿ ಕಾರ್ಯ ತಾತನಗ್ನಿಕಾಯ ಕರ್ಮಣಿ. ಕರ್ಮಣಿ. ಸಾಯಂಕಾಲ ಆದರೆ ಸಾಯಂ ಅಗ್ನಿ ಕಾರ್ಯ ಕರ್ಮಣಿ. సాయమగ్నికాయ. మిగిలినవన్నీ సేమ్ కదా? మిగిలిన అన్నీ సేమ్, అదొకటి చేంజ్ చేస్తే చాలు. ಮಧ್ಯೆ ಸಂಭಾವಿತ సంభావిత ಸಮಸ್ತ ದೋಷ సమస్త దోష పరిహార ಪ್ರಾಯಶ್ಚಿತ್ತಾರ್ಥಂ అరచితార్థం ಅಚ್ಯುತಾನಂತ ಗೋವಿಂದೇತಿ ನಾಮತ್ರಯ నామత్రయ ದಶ ಜಪಂ అపజప ಕರಿಷ್ಯೆ ಬಿಡು. ನೀರು ಬಿಟ್ಟು ಹಚ್ಚಲ ಮಾಡು. కలిస్తే ಓಂ ಅಚ್ಯುತಾಯ ನಮಃ, ಅನಂತಾಯ ನಮಃ, ಗೋವಿಂದಾಯ ನಮಃ. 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 ಗಟ್ಟಿ ಹೇಳು, ಅಚ್ಯುತಾಯ ನಮಃ. ಅದು ನಾನು ಆಚಮ್ಯ ಕೇಶವಾಯ ಸ್ವಾಹ, ನಾರಾಯಣಾಯ ಸ್ವಾಹ. ಸೌಂಡ್ ಸೌಂಡ್ ಬರಬಾರ್ದಮ್ಮ. ಸೌಂಡ್ ಬಾರದೆ ಬಿಡಿ.